ሰላመትና ትከበቶ እት ረዩም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር እቀድም እግልኩም ወእሰልፍ ህዬ ለዐባዩ አርእሱም። 10 መዋጥኒን ኮሮና ቫይረስ ክምሰል ጸንሐቶም ተአከደ። ስካን ሙዴርያት ሀበሮ ወሐልሐል ክዳማት ተለፉን ረህየት ረክበው። ዲብ ባካት ቢሕታ ለትረአ ዕሽል አንበጣ ሐን መራቀበት አታ። ጀሀት ሊብያ እዳርይን ሕኩመት እግል ልሕረው ለአተፈቆ። ፈረንሳ ገሽለት ኮቪድ እግል ትራቅብ ምስዳራት ተአደቅብ። ትርክ ወዩናን እብ ቀድየት ምልክየት ማይ ህድግ አንበተያ። አርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። ዮም 25 ጃንዌሪ ዲብ መራክዝ ክልኩል ወሐማይም ለልትረአው እቱ ቁረፍ አቃሊም ምግብ፣ ዐንሰባ ወግብለት እባ ገብአ ናይ ላቦራቶሪ ፍሐስ፣ 10 መዋጥኒን ኮሮና ቫይረስ ክምሰል ጸንሐቶም ተአከዳ። ምን እሎም ለሰማን ዲብ መራክዝ ክልኩል አስመረ አቅሊም ምግብ፣ ኦሮት ህዬ ዲብ ሐማይም ለልትረአው እቱ መስከብ ከረን አቅሊም ዐንሰባ፣ ኦሮት ህዬ ዲብ መርከዝ ክልኩል መንደፈራ አቅሊም ግብለት ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ምግብ መራዐየት ገብእ እግሎም ለጸንሐው 74 ምዋጥኒን እንደ ሐየወ እስክ መሳክቦም ልትሳርሖ ዲብ ህለው፣ ወድ 72 ሰነት ምዋጥን ዲብ ዐዱ ኻለ ሞተ። እብ አሳስ እሊ፣ ብዝሔ ለእብ ኮሮና ቫይረስ ለጸበጠው ምዋጥኒን አስክ ዮም 1950 ባጽሕ ሀላ። 1378 ምን እሎም እንደ ሐየው ልትሳርሖ ዲብ ህለው፣ ሰቡዕ ሞተው ወ565 ህዬ እስክ ዲብ እስብዳልያት እክሩራም ህለው። ውዛረት ዓፍየት 25 ጃንዌሪ ሰነት 2021። እት አቅሊም ዐንሰባ ስካን ሙዴርያት ሀበሮ ወሐልሐል ለዐለ እግሎም መሕገዝ መትሐርካይ ተለፉናት ምን ረሀ እግሎም ፈርሐቶም ሸርሐው። እት ክልኤ ሙዴርየት ሸበከት መትሐርካይ ተለፉናት ምን ወርሕ ዲሴምበር ሰነት 2020 ናይ መዲድ አሽቃል እንደ ተመ፣ ለክድመት እት ዮም 19 ጃንዌሪ ክመ አንበተ ለልትዘከር ቱ። ለሸቅል ወቲድ 60 ምትር መትወቃል ለቡ ታወር፣ 18 ኪሎዋት ጣቀት ጸሓይ መብና ክምሰል ሸምል፣ ሙዴርየት ሀበሮ ወገሌ ክፋል ሙዴርየት ሐልሐል ህዬ መትነፈዐት ክድመት ሞባይላት ወከጥ ስልክ ለአለቡ ሳብት ተለፎናት ጋብእ ሀላ። ክም ፍገሪት ለወቀይ እት ሙዴርየት ሀበሮ እዳራት ደዋይ ሀበሮ ጸዕዳ፣ ሀበሮ ጸሊም፣ ዐሬታይ፣ ቃርዖበል ወፍልፍሌ ሸበከት ሞባይላት ወሳብት ተለፎናት ስልክ ለአለቡ ወዳሕየት ማይ አዋልድ ሙዴርየት ሐልሐል ክድመት ሸበከት ሞባይል፣ ዳሕያት መለብሶ ወቀርጸት ህዬ እት ረአስ ለበዲር ለዐለት እግለን ሸበከት መትሐርካይ ተለፎናት ክድመት ስልክ አለቡ ተለፎናት ሳብት ራክባት ሀለያ። እት አቅሊም ዐንሰባ ምስል ጆግራፍያይ መካሪት ምድር ለአቅሊም 22 ታወራት እንደ ትወተዳ ሸበከት እትሳላት እግል አርሐቦት ወአደቀቦት ለትሸቀ ክምሰል ጸንሐ ምን ፈርዕ መአሰሰት ኤሪቴል ናይለ አቅሊም ለትረከበት ሐብሬ ተአክድ። ዲብ ዮም 22 ጃንዌሪ ምን አቶብያ እንደ ተዐዳ ዲብ ሙዴርየት ግብለት ደንካልያ ባካት ቢሕታ ለትረአ ዕሽል አንበጣ፣ ሰብ መቅደረት ሐርስ፣ አንፋር ቅዋት ድፋዕ፣ እዳረት ወሸዐብ እበ ወደዉ ሸቅል ሕበር ሐን መራቀበት አተ። እበ እብ ሰማን ደዋ ለረሽያ አላት ለትሰዴት ወራት፣ ዲብ 20 ሄክታር ዕሽል ለዐለ አንበጣ መደረት እንደ ኢሰብብ ክምሰልታ ለሐብሬ ተአፍህም። ልክና ዲብ እንቱ፣ ዲብ ማብራ፣ ዐስቡይ ወአውራዕ ሙዴርየት ምግብ ደንካልያ እብ ቅያስ ሑድ ለትረአ ዕሽል አንበጣ ሐን መራቀበት እግል ልእተ ወራት ትሰርገል ክም ህሌት፣ ምን ፈርዕ ውዛረት ሐርስ አቅሊም ግብለት በሐር ቀያሕ ለትረከበት ሐብሬ ተአፍህም። እት ሙዴርየት ሐጋት ዲብ ወስክ መጽእ ለህሌት ከራብ ዕጨይ እግል ትትከረዕ ጀዛ እግል ልተረድ ስካን ተሐሰበው። እለ ለከስስ ተቅሪር ተፋሲሉ ምን አድም ሳልሕ አቡ ሐሪሽ። እት ምዴርየት ሐጋት እት ወስክ መጽእ ለህሌት ከራብ ዕጨይ እግል ትትከረዕ፣ ዲብ ረአስላ እትሊ ምን ቃኑን በረ ላቱ ወራታት ላልትፈረሮ እብ መስኡልየት ለኢለሽዕሮ አንፋር ላልትነሰእ ጀዛ እግል ልተረድ ስካን ተሐሰበው። ለስካን እሊ ለቀደመው፣ መክተብ መራቀበት ርዝቅ ዕጨይ ወሐይዋናት ከደን ዲበ ምዴርየት፣ እት ቀበት 10 አምዕል ለኢተምም ወክድ፣ ዝያድ 80 ጾር ገመል፣ ፈሐም፣ ዕጨይ ወከዐለ ክምሰል ጸብጠ እተ ለሐበረ ዲበ ኢነቱ። ለመክተብ፣ ምስል ሸዐብ ወአንፋር ዴሽ ሸዐቢ እንደ ተዓወነ እበ ወድየ ለሀለ መታብዐት ወመራቀበት፣ ዲብ ዮም 25 ጃንወሪ ዲበ ተጸብሕ ላሊ 25 ገመል፣ ዲብ ዮም 18 ወ19 ጃንወሪ ህዬ 56 ገመል እብ ምን ቃኑን በረ ላቱ ጾሮም ክምሰል ጸብጠ ሐበረ። ለበዝሕ ምነ ጽዕነት ምን ገርገር፣ ዐሊባናይ ወደገሰይ ናይ አቅሊም ጋሽ በርካ ተ ክምሰልሁመ ምን ለትፈናተ ድዋራት ምዴርየት ሐጋት ለአትባተከ ከለትፈሐመ ዕጨይ ክምሰልቱ ለአትረከበት ሐብሬ ተአክድ። መስኡል መክተብ መራቀበት ርዝቅ ዕጨይ ወሐይዋን ከደን ዲብ ምዴርየት ሐጋት አሰይድ ተክላይ ፍስሃዬ እግል ኤሪና እተ ለሀበየ ሐብሬ፣ ለእብ ሸዐብ ልትቀደም ለሀለ ሸካዊ አደቀቦት ጀዛ ወክድ ለጠልቡ ክምሰልቱ እንዴ ሐበረ፣ ዲብ ረአስላ ሳደሮት ፈሐም ዕጨይ ወከዐሌ ምኑ ወኬንማ ምስዳራት ጀዘ ድቁብ እንዴ ትነስአ፣ ለምን ቃኑን በረ ላቱ መዋዲት እግል ልብጠር ወልትጄቀቅ እበ ትወቀለት እግል ልክደሞ ክምሰልቱ ሸርሐ። ገዲም ሙናድል ሜጀር አስፍሃ ዮሃንስ ፍስሃጼን ዲብ ዮም 23 ጃንዌሪ እት 68 ሰነት ምን ዕምሩ እብ ሕማም አስተሽሀዳ። እት ወርሕ ፌብራይር ሰነት 1975 ዲብ ቅዋት ሸዕብያ ተሕሪር ኤርትርያ ለትሓበረ ገዲም ሙናድል አስፍሃ ዮሃንስ፣ አስክ አምዕል ሕርየት ዲብ ለትፈናታ ውሕዳት ተንዚም፣ ሐቆ ሕርየት ህዬ ዲብ ውዛረት ድፋዕ ሀይአት እዳረት እንዴ ትየመመ፣ እግል ሸዕቡ ወወጠኑ እብ በቃዐት ወመሰባል ለከድማ ምሕርባይ ቱ። ገዲም ሙናድል አስፍሃ ዮሃንስ በዐል ፈራዕ ወሐምስ ውላድ ለቡ ቱ። ዐደት ቀብሩ ህዬ ዮም አትኒን 25 ጃንወሪ ሰዓት 4 አልዐስር ዲብ መቅበረት ሹሀዳ አስመረ ገብአት። ሀይአት እዳረት ውዛረት ድፋዕ እብ እስትሽሃድ ገዲም ሙናድል ሜጀር አስፍሃ ዮሃንስ ሐዘና ዲብ ሸሬሕ፣ እግል ዓኢለቱ ናይ ግድላ መልህያሙ ወመሻቂቱ ኤማን ወሰብር ለህበኩም ትብል። ሓይሳም መተቅብለትና ሐቆ እላ መትዓደይት ህዬ አክባር ካርጅ። መትቃውመት ሊብያ፣ እዳሪን መአሰሳት ሕኩመት ዐባይ እግል ልሕረው ዲብ ውፋቅ ክምሰል በጽሐው ዔማታት አክባር ሸርሐያ። ወካይል ክለ ለጀሀት ዲብ ሞሮኮ ወዱ እተ አስመነው ህድግ ሐዲስ፣ መመቅረሐት ሙፈወድየት ሕርያን፣ መስኡሊን ባንከት ምግባይት፣ ሙራቅቢን እግል ልሕረው አተፈቀው። እለ መፋሀመት ሐዳስ አተላላይ ናይላ ዲብ ወርሕ ኦክቶበር ሰነት 2020 ለትበጸሐት ወሳብተት ለህሌት እትፋቅየት አብጠሮት ዘብጥ ክምሰልታ፣ ወእብ አሳስ ለትበጸሐት እትፋቅየት ዲብ ደንጎባ ናይ እላ ሰነት ሕርያን ዓም እግል ልግባእ ክምሰልቱ ተአመረ። ምናታ ዲብ በዐድ ፍሩር ለሀላ ቅዋት ካርጅ እግል ልፍገር ለትበጸሐት እትፋቅየት እት ፍዕል ሰበት ኢወዐለት፣ ለሄራር ዲፕሎማሲ ዲብ ሀደፍ እንዴ ኢበጽሕ እግል ኢልትሀነእ ምን ቅሩብ ለደልዋ መተቅብለት ፈርሀቶም ሸርሖ። እተ ዐድ ፍሩር ለሀላ ቅዋት ካርጅ አስክ ዮም 23 ጃንዌሪ ናይ እለ ሰነት እግል ልፍገር ዲብ ውፋቅ ብጹሕ ክምሰል ሀላ ልትአመር። መትአታታይ ዐስከርየት ካርጅ አግደ ሰበብ እብ ሰላም ለኢሰክበ መሻክል ሊብያ ክምሰልቱ ልትሀደግ። ሕኩመት ፈረንሳ እብ ቅያስ ዐቢ ዛይደት ለህሌት ገሽለት ኮቪድ 19 እግል ትራቅብ፣ መዋጥኒን ምን አብያቶም እግል ኢልፍገሮ ሽሩጣት ትሩድ እግል ትቀርር ክምሰል ትቀድር ልትሀደግ ሀላ። ክም ክፋል ናይ እሊ ምን ዮም 25 ጃንዌሪ እንደ አንበታ፣ ምን ድወል ኤሮጳ እብ ጥያራት ወባቡር ዲብ ፈረንሳ ለለአቱ ሙሳፍሪን ልግበኦ ወመዋጥኒን ዲብ ቀበት 72 ሰዓት ለገብአ ምን ኮቪድ 19 ናግያም ክምሰልቶም ለተአክድ ሸሃደት እግል ልጽበጦ ቀረረት። ምን ቃረት ኤሮጳ በራ ለመጽኦ ሙሳፍሪን እበ ከስስመ እለ ለትመስል ሸሃደት እግል ለአምጽኦ፣ ሕኩመት ፈረንሳ ምን ክፍለት ናይ እሊ ወርሕ እንደ አንበተት ጣልብ ጻንሐት ተ። እብ አሳስ ተቃሪር፣ ክል ሳምን ዝያድ 62,000 ነፈር ምን ድወል ኤሮጳ ብዕድ እንደ ትበገሰው፣ ዲባ መከረዪ ጥያራት ወሚናት ፈረንሳ ክም ለአቱ፣ እሊ ህዬ ኦሮት ምን አግዳ ፈርሀት ገሽለት ኮቪድ 19 ጋብእ ክምሰል ሀላ ሰብ መቅደረት ዓፍየት ለዐድ ሸርሖ። እት ፈረንሳ እብ ዓመት እብ ኮሮና ቫይረስ ለትጸበጠው ዝያድ 3 ሚልዮን፣ ለሞተው ህዬ ዝያድ 73,000 ባጽሓም ሀለው። እሊ ክእነ ዲብ እንቱ፣ ሕኩመት እስራኤል ገሽለት ሐዲስ ጂል ኮቪድ 19 እግል ትክራዕ፣ ምን ዮም 25 ጃንዌሪ መደት ሰብዕ አምዕል ምን ወእስክ ለዐድ ለገብእ ሰፈርያት ጥያራት ማንዐት ህሌት። እት እስራኤል ብዝሐ እብ ኮሮና ቫይረስ ለትጸበጠው መዋጥኒን ዝያድ 600,000፣ ለሞተው ህዬ ዝያድ 4,000 ባጽሓም ሀለው። ትርክ ወዩናን ተአትክሕደን ለህሌት ቀድየት መልክየት ማይ ሐል እግል ትርከብ ለአመመ ህድግ ዲፕሎማሲ፣ ዮም 25 ጃንዌሪ ዲብ መዲነት እስታንቡል ትርክ ክምሰል አንበተያ ትሸርሐ። ወካይል ክልኤ ለደውለት ዲብ ዐመልየት ታየኖት ዲብ ምግባይ በሐርማ ክም ለሀድጎ ውዛረት ካርጅየት ክልኤ ለደውለት ለሐብር። አንፋር ሕልፍ ቅብለት አትላንቲክ በህለት ኔቶ ላተን ትርክ ወዩናን፣ እብ ቀድየት መልክየት ማይ፣ ተዕዲን ጋዝ ጠቢዐት፣ በሐር ምፍጋር ጸሓይ ምግባይ በሐር፣ ፊሐ እዳረት ገሌ ጀዛይር እተ ክምሰልሁመ ጀው ወቀድየት ቅብሩስ ክም ኢትፋሀመያ ልትሸረሕ። ትርክ ሰነት 2020 ዲብ ምፍጋር ጸሓይ ምግባይ በሐር ታየኖት ጋዝ ጠቢዐት እግል ቲደ መራክብ ሐቆ ለአትፈረረት መትዐካራር ክለ ለደውለት ሰበት ኬለማ፣ ዔማታት አክባር ለሀድገ እቡ መሳልሕ ጆግራፍየት ወስያሰት ለሰበቡ ኢመፋህማት ጋብእ እተን ክምሰል ጸንሐ ልትአምር። እትሓድ ኤውሮጳ ዲብ ቀድየት ናይላ ድወል እዴሁ እንደ አታ፣ ትርክ ለታየኖት ምን ተአበጥር ምስዳራት መንዕ ትሩድ እግል ልንሳእ ክምሰልቱ ዲብ ለሐዝር ጻንሕ ቱ። ሓይሳም መተቅብለትና አክባር ዲብላ ታምም ሀላ።